መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ እቀድም እግል እለ ሰዓት እለ ዱሉይ ለሀለ አኽባር ቀበት ዐድ ወኻርጅ እግል እቀድም እግልኩም ቱ። ከሰልፍ ለዐባይ አርእስ ለአኽባር። እት ሙዲርየት ገሉጅ ለልትሐመድ ወራታት ሐርስ ልትሰርገል ሀላ። እት አቅሊም ጋሽ በርካ ፍዲት ንፍዮ ወሩቤላ እግል ልትአንበት ቱ። እት ሙዲርየት ጸሮና በራምጃት ዐማር ልትሰርገል ሀላ። ጆን ቦልተን ምስል ሰብ መዝ ሩስያ ለሀድግ። እስራኤል እግል ጄሽ ሩስያ አትዓገበት። እት ሆንግ ኮንግ ክብሪ እት ረአስ በሐር ትሸቃ። እት ሙዲርየት ገሉጅ እብ በርናምጅ መዳፍዐት ዐማር ወጠን ምውዳቅ ጸሓይ እት ወራታት ሐርስ ከረም እቱ ለረከዘ ለልትሐመድ ወራታት ልትሰርገል ሀላ። ሙዲር ሙዲርየት ገሉጅ አሰይድ ደሴ ዘርአሚካኤል እግል ኤሪና እተ ለሀበየ ሐብሬ፣ ሸዐብ ለሙዲርየት ምስል እት ድዋራቱ ለልትረከብ አንፋር ቅዋት ድፋዕ ኤርትርያ እንደ ተሳደ ምን ወራታት ዘርእ እንደ አንበተ እስክ አክቦት እተይ እቱ ከድም ክምሰል ሀለ ሸርሐ። አስክ እለ ዝያድ 14,000 ነሐር አዳም ለሻርከ እቱ ወእብ ማል ዝያድ 7.5 ሚልዮን ናቅፈ ለልትዋገም ወራታት ክምሰል ሰርገለ፣ እብ ፍንቱይ እት መሽሩዕ ሐርስ ከታይ ለልሰርገል ለሀለ ዐጪድ ስምስም ህዬ ለለአደምዕ ጋብእ ክምሰል ሀለ፣ እት ሀይአት ዘርእ ንዋይ መመቅርሐይ ሽቁል ሐርስ ከታይ ሻብ አሕመድ ዲን አልአሚን ሸርሐ። እት 600 ሄክታር ለተዐመረ ስምስም መደት ዐጅደቱ ሰበት ተመት፣ እብ ማሽነሪ ለተላ ወራታት ልትሰርገል ክምሰል ሀለ ለሸርሐ ሻብ አሕመድ ዲን፣ ስምስም ወቅት ሰበት ኢለሀይብ ዛይደት መሻረከት ለሸባባት እተ ኬወ ሐመደ። እተ ካድም እብ ሰወጎት ማሽናት ከድሞ ለህለው ሸባባት እተ ለሀበው ረአይ፣ ፈድል መቅደረት ሸዐብ ወአንፋር ቅዋት ድፋዕ ለካድም እት ናይ ደንጎበ ደረጀቱ ክምሰል በጽሐ ወደሐ። መሽሩዕ ሐርስ ከታይ እትለ ሰነት እለ 600 ሄክታር ስምስም፣ 800 ሄክታር ማሼላ፣ 200 ሄክታር ዐተር ለሸምል 1600 ሄክታር ክምሰል ትዘረአ፣ እብ በዐለት ዝላም ቅዝር ህዬን እት ሰኔት ደረጀት ፍሬ ባጽሕ ክምሰል ሀለ ምነ መሽሩዕ ለትረከበት ሐብሬ ተፍህም። እት አቅሊም ጋሽ በርካ ምን 21 እስክ 30 ኖቨምበር ለገብእ ፍድኢት ንፍዮ ወሩቤላ እግል ልትሰርገል ገብእ ለጸንሐ መዳላይ ክምሰል ተማ ተሐበረ። ለእት ኩሉ አቅሊም 400,000 ጅና ድድ ሕማማት ንፍዮ ወሩቤላ እግል ልትፈደኦ፣ እግል 130,000 ጅና ህዬን ቪታሚን ኤ እግል ልትሀየብ ለአመመ በርናምጅ ክምሰልቱ፣ እት ፈርዕ ውዛረት ዓፍየት መስኡል መርዒት ዓፍየት አሰይድ ብርሃነ አብርሀ እግል ኤሪና እተ ለሀበየ ሐብሬ አፍሀመ። እብሊ እግል 10 አምዕል ለልተላለ በርናምጅ፣ ክል ነፈር ምን ዕምር 9 ወርሕ እስክ 15 ሰነት ለህለው አጀኒት መትነፈዐት ናይ እሊ በርናምጅ ጀላብ እግል ልግብኦ፣ እዳራት ክምሰልሁመ ሰብ ሽርከት ውዛረት ወመሓብር እብ መቅርሕ ከድሞ ክምሰል ህለው ለሸርሐ አሰይድ ብርሃነ፣ እብ ክሱስ አህምየት ናይላ ፊራሮ እት ሙጅተማዕ ፈሀም ትሩድ እግል ልስበቅ፣ እብ ደረጀት እቅሊም ወሙዲርያት ወራታት አትባዝዖት ክምሰል ትሰርገለ ወደሐ። ከደማት መዋሰላት እበ ከስስመ መዳሊት ጋብእ ክምሰል ሀለ አከደ። እት መዲነት አቁርደት ምስል ሙዲሪን ሙዲርያት እተ ለገብአ ናይ ሕበር በርናምጅ ለሐድረ፣ እት ውዛረት ዓፍየት መመቅርሐይ ወጠንያይ በርናምጅ ፍድኢት አሰይድ ቴድሮስ ይሕደጎ፣ አህምየት ናይለ ፊራሮ እቱ ለተውዴሕ ሐቆ ለሀበ፣ እዳራት ዶር ዐቢ እግል ለአግድያ ትፋነ። መስኡል ፈርዕ ውዛረት ዓፍየት እቅሊም ጋሽ በርካ ዶክተር ሐየሎም ኪዳነ እብ ተረቱ፣ ለኬዋ ምስል መትአንባት ርቱብ ከደማት ተዕሊም ገብእ ሰበት ሀለ፣ ሙደርሲን ዶር እም እግል ለአዚዶ እት ለአትፋቅድ፣ እት ረይም ደገጊት ለነብረ ዓኢላት መትነፈዐት እግል ልግብኦ እት ዝኩር ለሀለ ወቅት፣ እት ቅሩቦም ለልትረከብ መርከዝ ዓፍየት አጀኒቶም እግል ልፍደኦ ትላከ። እት ምዴርየት ጸሮና እብ መሻረከት ሸዐብ እብ ዓመት ደረሰ ህዬን እብ ፍንቱይ እት ሕፍዘት ማይ ወትርበት፣ አድመኖት ዓፍየት ወድዋር ወሽቅየት መዳርስ እቱ ለረከዘ ኬዋ ዐማር ልትሰርገል ክምሰል ሀለ ወኪል ኤሬና ሐበረ። ክምሰል ክፋል ናይ እሊ ስካን ሰማን ዐዶታት እዳረት ደዋይሕ ድቢ እብ መባደረቶም ሐዳስ መድረሰት እብትዳእየት በኑ ሀለው። መስኡል እዳረት ደዋይሕ አሰይድ እስማዒል መሐመድ እግል ኤሪና እተ ሀበየ ሐብሬ፣ ለትትበነ ህሌት መድረሰት ሰብዕ ፈስል ተድሪስ ወክልኤ ቁርፈት ሰዳይት ለትሸምል ክምሰልታ እት ሸርሕ፣ እተ ድዋራት ለጸንሐ ጭብ አፍሱል እግል ባልሖት ለነስአወ መባደረት ክምሰልታ ወደሐ። ሙሽተርከት ናይላ ኬዋ እተ ሀበው ረአይ፣ እላ እብ መባደረት ለሸቀዋ መድረሰት ለለትሐዘ አላት እግል ልትወጀድ እላ ለከስሶም አጅህዘት ሕኩመት ምስዳር እግል ልንስኦ ትላከው። እምበል እሊ ስካን ሽብህ መዲነት ጸሮና ወደረሰ ምግባይት ወካልኣይት ደረጀት ጸሮና እት ሳምን ሐቲ መረት እት ልትፈረሮ ነዳፈት ድዋር እንዳ አድመነው ለለዐደ ሕማማት እብ ዓመት መላርየት ህዬን እብ ፍንቱይ እግል አንቀሶት ኬዋ ሰርጉለ ሀለው። እት ሙዲርየት ሐጋት ደረሰ እት ቃኑን ለቦም ፈሀም እንዳ ወቀለው እት ዳፍዖት ጀራይም ወዐገብ ተረቶም እግል ለአዚዶ ለትሰደ መሓደራት ተሀየበ። እተ ዮም 17 ወ18 ኦክቶበር ደረሰ ወሙደርሲን ለሻረከው እተ መሓደራት እት መደረት ዐገብ ወጀራይም አህምየት አደቀቦት ዕላቀት ሸዐብ ወፖሊስ፣ ዕላቀት ዋልዴን ደረሰ ወሙደርሲን ክምሰልሁመ ብዕድ አርእስ እቱ ተውዴሕ ትቀደመ። ሀደፍ ፖሊስ ኤሪትርያ ምልክየት ቃኑን ለቡ ሙጅተማዕ እግል ብንየት ክምሰልቱ ለሸርሐ ቃይድ መርከዝ ፖሊስ ሙዲርየት ሐጋት ሌተናንት ዛይድ ተስፋዝጊ፣ ምን ሸዐብ ለልትሰተር ጀራይም ሰበት ኢሀላ፣ ስካን እብ ሸፋግ እግላ ትከስሰ ጀሀት እግል ለሐብሮ ትፋና። እት ለትፈናተ አውካድ ለልትሀየብ ለሀላ መሓደራት ፍገሪት ልትረከብ ምኑ ክምሰል ሀላ እት ለሐብር ህዬ፣ ዋልዴን ቴለል ደረሰ አጀኒቶም እብ ዋጅብ እግል ልታብዖ ወሰኒ እግል ረቦም ትፋና። መስኡሊን ተሕቂቅ ጀራይም ወዳፍዖት ጀራይም እብ ተረቶም፣ ደረሰ ሕሙድ ዓዳት ሙጅተመዖም እንደ ተለው፣ ምን አከይ አመል ወወለፍ እንደ ጀመለው፣ ጀራይም ወዐገብ እግል ራቀቦት እተ ለገብእ ወራታት ዶሮም እግል ለአዚዶ አትፋቀደው። እሊ ክነት ሀላ፣ እግል ስካን እዳረት ደዋይሕ ዐድ አሪማ ሕድ ለሸበ መሓደራት ክምሰል ተሀይበ ወኪል ኤሪና ሐበረ። ሕኩመት ፌደራልየት ዲሞቅራጥየት ጅምሁርየት ኢትዮጵያ ወጀብሀት ተሕሪር ኦጋዴን ዮም 21 ኦክቶበር ዲብ መዲነት አስመረ እተ ለወደው ህድግ እትፋቅየት ሰላም ፈረመው። ለትበጽሐት ናይ ሕበር እትፋቅየት ሸነኮት ዐዳወት ሕድ ጀብሀት ተሕሪር ኦጋዴን እት ኢትዮጵያ እንደ አቴት ንዳላ እብ ገበይ ሰላም እግል ተአተላሌ፣ ክምሰልሁመ እግል አሳስያይ ጋራት ሐል እግል አምጽኦት ናይ ሕበር ለጅነት አሰሶት ለልብል ሰለስ ንቃጥ ሸምል። እግለ ወሲቀት እብ ጀሀት ሕኩመት ኢትዮጵያ ወዚር ካርጅየት ዶክተር ወርቅነህ ገበየሁ፣ እብ ጀሀት ተሕሪር ኦጋዴን ሄኒ ረኢስ ተንዚም አድሚራል መሐመድ ዑመር ዑስማን ፈረመው እታ። ወዚር ካርጅየት ዶክተር ወርቅነህ ገበየሁ እተ መናሰበት ለአስመዐ ከሊመት፣ ጀብሀት ተሕሪር ኦጋዴን እግል 34 ሰነት ንዳል እብ ስላሕ ትወደ ክምሰል ጸንሐት ዲብ ሸርሕ፣ እት ዐዳ እንደ አቴት ንዳላ እግል ተአተላሌ ምን ቀረረት ታሪካይ ቀራርቱ እት ልብል ሸርሐዩ። ረኢስ ጀብሀት ኦጋዴን አድሚራል መሐመድ ዑመር ዑስማን እብ ጀረቱ፣ ተንዚሞም እላ ምስዳር እላ ለነስአ፣ እት ኢትዮጵያ ንዳል እብ ገበይ ሰላም እግል ሰርገሎት ለለአትናይት ተቅይር ምን መጽአ ክምሰልቱ ሸርሐ። ነፈር ሐሽም ጅምሁርየት ኢትዮጵያ ወዚር ማልየት አሰይድ አሕመድ ሽዴ እግል ኤሪና እተ ለሀበየ ሐብሬ፣ ኢትዮጵያ እት መትዓደይት መርሐለት ክምሰል ትትረከብ፣ እለ እብ ጀብሀት ተሕሪር ኦጋዴን ለትፈረመት እትፋቅየት ሄኒ፣ እብ ናይ ሕበር ጀህት ሰላም ወዐቦት እግል አከዶት ለገብእ ንዳል ሰዳይት ዛይደት ክምሰል በ ሐበረ። አሚን ዓም ናይለ ጀብሀት ሄኒ አሰይድ ዐብዱረሕማን መህዲ፣ እለ ፍገሪት እላ ለእት ኢትዮጵያ ለልትረአ ለሀላ ተቅይር ክምሰልቱ ወደሐ። እብ ወዚር ካርጅየት ዶክተር ወርቅነህ ገበየሁ ለልትመረሕ ሐሽም ልኡክ ኢትዮጵያ፣ ወዚር ማልየት አሕመድ ሽዴ፣ ረኢስ እቅሊም ሶማል ኢትዮጵያ አሰይድ ሙስጠፋ መሐመድ ዑመር ወሰፊር ኢትዮጵያ እት ኤርትርያ አሰይድ ሪድዋን ሐሰን ለከምክም ዐላ። እብ ረኢስ አድሚራል መሐመድ ዑመር ዑስማን ለትመረሐ ልኡክ ጀብሀት ተሕሪር ኦጋዴን ህዬ፣ አሚን ዓም ናይላ ጀብሀት አሰይድ ዐብዱረሕማን መህዲ ወወዚር ካርጅየት አሰይድ አሕመድ ያሲን ክምሰልሁመ ሰክረተር ማልየት አሰይድ ዒባዶ ሕርሴ ልትረከቦ ቱ። ዲብ አክባር ካርጅ እግል ንትዓዴ። ጌምያይ ወጠንያይ አምን አሜሪካ ጆን ቦልተን ምስል ሰብ ሰልጠት ሩስያ እግል ልህደግ እት ዮም 22 ኦክቶበር ሞስኮ አታ። ወዚር ቦልተን እት ሩስያ ዝያረት ሰጅል ለሀላ ዐዱ እብ ክሱስ እትፋቅየት ነውት ሰነት 1987 ምስል ሩስያ ለአቴቱ እትፋቅ እግል ትፍገር ክምሰልቱ እት ልትሸረሕ እቱ ለሀላ ወቅት ቱ። ምን ሐረስ እሊ ሄኒ እብ ክሱስ ለቀድየት ምስል ረኢስ ቭላድሚር ፑቲን ወብዕዳም ሰብ ሰልጠት ሩስያ እግል ልህደግ ክምሰልቱ እሙር ሀላ። ጆን ቦልተን ዐዱ ምነ እትፋቅ እግል ትፍገር ለልትቃረም ምነ ጸንሐው ሰብ ሰልጠት አሜሪካ ኦሮት ክምሰል ዐለ ተቃሪር ለሐብሮ። በርናምጅ አሜሪካ እግሉ ለሰቀት ሩስያ፣ እዳረት ረኢስ ትራምፕ ቀደም 30 ሰነት ለትፈረመት እትፋቅየት አስለሕ ነወዊ እግል ትጠውር ሐቆ ለአንበተት ሕድ ለሸብህ ምስዳር ክምሰል ትነስእ ሐዘረት። እለ አሜሪካ ለነስአተ ምስዳር እት ክል ዓለም ተእሲር ትወደ ክምሰል ጸንሐት ለሸርሐት ቻይናመ፣ እዳረት ረኢስ ትራምፕ ለጋሪት እብ ድግማን እግል ትርአያ ትፋኔት። ጄሽ ሩስያ እት ግን ጀው ሱርያ እግል ለትወዲ ተፍቲሽ እግል ልክራዕ ሸቀ ህለ አው እግል ልክራዕ ሸቀ ህለ እት ትብል እስራኤል አትአመረት። ሩስያ እግል ኪደት ስያደት ሩስያ ክምሰልቱ ለሸርሐቱ ተፍቲሽ ዐስከርየት እግል ትክራዕ፣ እት ሱርያ እብ ተውሳክ ዘመናይ ድድ ጣኢራት አላት ትወትድ ክምሰል ህሌት እስራኤል ዲብ ተአትዐግብ ጸንሐት ተ። ምናተ፣ እብ ጀህት ሩስያ ለተሀይበት ሐብረ እስክ እለ ኢህሌት። እስራኤል እት ዮም 17 ሰብተምበር ጣኢራት ሐርብ ሩስያ እት ሱርያ ሐቆ ለዘብጠት፣ ሩስያ ኤስ-300 ለትሰመ ዘመናይ ድድ ሰዋሪክ እት ሱርያ ክምሰል ነድአት ተቃሪር ለአፍህሞ። ለወራታት ዐስከርየት ክልኢተን ለድወል እት ቀድየት ሱርያ ለዐለት እግለን ፍንቲት ዝያድ እግል ትኬልመ ክምሰል ቀድር መሐልሊን ሸርሖ። እስራኤል እት ረአስ አህዳፍ ሕኩመት ሱርያ ትወዲ ለጸንሐት ህጁማት ክምሰል ተአተላልዩ ተሐብር ዲብ ህሌት፣ ሩስያ ላኪን መዓረደታ ዲብ ሸርሕ ጸንሐት ተ። እት ሆንግ ኮንግ እብ ደረጀት ዓለም ለሬማ ክምሰልቱ ለትሸረሐ ኩብሪ እት ረአስ በሐር ትሸቀ። እሊ ሐድ 20 ቢልዮን ዶላር ለከለፈ ወ55 ኪሎ ሜትር ለልትመደድ ዘመናዊ መሽሩዕ፣ መጃል መዋሰላት ቻይና እብ ዓመት ወራታት ትጃረት ህዬ እብ ፍንቱይ እት አደቀቦት ተረት ዛይደት እግል ለአግደ ክምሰል ቀድር ትሸረሐ። ለመሽሩዕ አርዐዳይ ምድር ወለውል፣ አምዋጅ ወብዕድ ብቆት እግል ልዳፍዕ መቅደረት ክምሰል ቡ፣ እት ብናሁ ለሻረከው ምኤምረት ሐበረው። እብሊ ወብዕድ ሽሩጣት ለኩብሪ ምና ቀደም እላ ለትሸቀው ሕድ ለሸብህ ከባሪ ለትፈንተ ክምሰል ትትሸረሐ። እሊ እት ሰነት 2009 ለአንበተ መሽሩዕ ምን እብ ጎልደን ጌት ለልትአመር እት ሳን ፍራንሲስኮ ለልትረከብ ኩብሪ እብ 20 ዕጹፍ ክምሰል ረይም እሙር ሀላ። አኽባር ዲብላ ታምም ሀላ።